စေရုဒဏေယသာမဤသူပ္ပဟောမူစေတုထာဆိုတဲ့တိုင်ပဲစေရုဒဏေယရဲ့အကျင်းဆောင်ဘုကဘာတွေလဲလို့မေးရင်သာမဤသူပ္ပစေရုဒဏေယရဲ့အကျင်းဆောင်ဘုကိုရေးခဲ့ပါဆိုရင်ဒီဒီငါးလုံးလေးပဲရေးသာမဤသူပ္ပဟောမူစေတုထာဆိုတော့နောက်ကနေအထဲစရာမလို့ဒီစေရုဒဏေယမှာ သူရဲ့မာဋိကပါဠိတော်အတိုင <laughs> ်းပဲတင်ဂိဒိနာတင်ဂိတံဆိုတဲ့အတိုင်းပဲခန္ဓာတူအာရဏတူဓာတူတဲ့တရားကိုဟောတယ်။သရောဒဏေယရဲ့အကျဉ်းစီမင်းတွေကဗားတဲ့တော့ဒီဆောင်ပုဒ်လေးတွေကတော့ရထားမှာနော်သုဒ္ဓမဟော90တင်္ခါရာဟောတုံကဒေတာတင်္ခဆွေယောသူကုမဟောတုံပါဒေတာသူကုဆေငါဝေနိန္ဒရီဟောတုံပေကျွင်းဣန္ဒရီဆွေ တရအောင်ဟောတော် nga သေသာတရဆွေဒုတိယရေဟောပုပ်ပေမွေကြီးဆွေဒါဒီရဲစီးမြင်နေပေါ့နော်ရှင်းတော့အောင်တော့ဒီဓာတုက္ခရာတွေဘာတွေကက်တယ်ပေါ့နောက်ပိုင်းမှာကြတော့ဒီလိုဒီမြန်မာစေရတော်တွေကမြန်မာမှုပြုလာတဲ့ခါကျတော့ဓာတုက္ခရာတွေကသိရတာနည်းနည်းတော့လွယ်တယ်ပေါ့နော်ဒါမှမဟုတ်အသေးစိတ်တွေရှိသေးတယ်ဒါကတော့လွယ်တဲ့ဟာပေါ့50သင်္ခါရဟောတော် nga သင်္ခါရရဲ့ခန္ဓာ50ရှိတယ်ဝေဒနာတင်္ညာမကျွင်းတယ် စေတသိ50ကိုပဲသင်္ခာရခန္ဓာ50လို့ခေါ်တယ်အဲ့ဒီဝေဒနာတင်ညာမကျွန်းတဲ့စေတနာ50တဲ့ကတပါးပါးကကတ္တာဖြစ်နေလို့ရှိရင်យីတံမာယာကျင်တဲ့သင်္ခာရခန္ဓာဘယ်နှပါ့ဟုတ်လားအဲ့တော့ခန္ဓာ50တဲ့ကတပါးကတ္တာဖြစ်နေဆိုရင်យីတံမာအကျင်အဲသင်္ခာရခန္ဓာ49ပါဒီလိုဆွဲပေါ့เนาะအဲအဲ့လိုမှတ်ထားသင်္ခာရခန္ဓာ50ရှိတယ်ဘာလည်းလဲလို့မေးဝေဒနာတင်ညာမကျွန်းတော့စေတသိ50 အဲ့50တဲ့တဘာဝကတ္တနေရင်ဉာဏ်နဲ့အစိတ္တသိတွေကိုအဲ့တော့သင်္ခါရခန္ဓာလို့ပဲသုံးမယ်အဲ့တော့ဇွဲပါအဲ့တော့သင်္ခါရခန္ဓာချင်းတူတယ်လို့ဒါမှတ်ထားဒီခန္ဓာယရဏဓာတ်ဖွဲ့ကြီးလို့ရှိရင်ဒီသင်္ခါရခန္ဓာ50ကိုခန္ဓာယရဏဓာတ်ဖွဲ့ကြီးယဉ်တူတယ်အဲ့သင်္ခါရခန္ဓာ50ဒီကိုခန္ဓာယရဏခန္ဓာဖွဲ့ယဉ်ဘာခန္ဓာလဲသင်္ခါရခန္ဓာအာယရဏတော့စိတ္တသိမှန်ရမယဓမ္မယရဏဓမ္မဓာတ်သူကိုမဟုတ်တော့လက်တာ သူကမုတမာသ်သုစွင်သကမောင်းသော်သာရှိ်အရ်သကမရု်တစ်ခော်ပာအမတစ်ခော်ပကတပာကတနလရင််ရမာခြ်သမရကစွပအခဖာြင်းသောသူကမာရု်ပတသာတိုသည်စိုတလုလာလ်မှ်အလစွေပေော်အပပီလိုတိလိုသသသာအကခပေော်တီစတနရာမှာသင်ာကကားစေကတစိ်။ တဈိဒိဒေသကိုပဲဟောမယ်သူကမယော16ပါးတဲ့ကတဈိဒိဒေသကိုပဲဟောမယ်ဝေဒနိဒိရေ5ပါးတဲ့ကတဘာဝကိုပဲဟောမယ်တရတုံမျိုးတဲ့ကဓမျိုးမျိုးကိုပဲဟောမယ်အဲ့လိုတဈိပဲဟောတဲ့အဲ့တော့ဒီသူကမယောသောဠသဆိုလို့ရှိရင်သူကမယောချင်းတူတယ်ပေါ့နော်ဒီ16ပါးခန္ဓာအနည်းနဲ့လူတဲ့အရေနာနည်းတဲ့လူတဲ့ဓာအနည်းနဲ့လူတဲ့ခန္ဓာပွဲကြည့်လိုက်တော့ယုံမှန်သမျှရူပခန္ဓာသူကမယောယုံမှန်သမျှဓမ္မယေရနာဓမ္မဓာတ်အဲ့ဒီလိုခန္ဓာယေရနာဓာချင်းတူတယ် ပါခြင်းတူလဲလို့မင်းဓာတ်နဲ့ခန္ဓာရရဏဓာတ်ချင်းလဲတူတူလိုသူကမယုတ်ချင်းလဲတူတဲ့ဒီကောင်းတွေလဲပဲပါလဲပါတူလဲလို့မင်းသင်္ခါရခန္ဓာ90ဒီပါတူလဲလို့မင်းလည်းပြောမှာတော့သင်္ခါရခန္ဓာ90ချင်းလဲတူတယ်သင်္ခါရခန္ဓာချင်းလဲတူတယ်ပြီးတော့ခန္ဓာအာယတနာဓာတ်ချင်းလဲတူတယ်၅ဝေဒနိ၅ဝေဒနိတ္ထီဟောတုံမီကျွင်းတ္ထီစွဲတဲ့အဲ့တော့ဝေဒနိတ္ထီ၅ပါးရှိတယ်သတ္တိနေတ္ထီဝရီယိနေတ္ထီတ္ထီနေသမသိနေပိညာိတ္ထီ ဒုက္ခိဉ္စိဒုက္ခိဉ္စိအော် sorry ဒုက္ခိဉ္စိဒုက္ခိဉ္စိသောမနတ္တိဉ္စိဒောမနတ္တိဉ္စိဥပေက္ခိဉ္စိဒီလိုပြောရနော်အဲ့တော့အိမ်ရိယဗေဒနီဟုတ်လားအိမ်ရိယဗေဒနီအပြင်ပြရတဲ့ဝေဒနာ၅မျိုးပါလေတော့ဒုက္ခိဉ္စိဒုက္ခိဉ္စိသောမနတ္တိဉ္စိဒောမနတ္တိဉ္စိဥပေက္ခိဉ္စိအဲ့ဒီဝေဒနိ၄ပါးတည်းကိုတပားပါးကိုဟောပြီးဆိုလို့ရှိရင်ခြေထန်ပါညာကျွင်တဲ့အိမ်ရိကိုဆွဲအဲ့တော့ဒုက္ခိဉ္စိကိုဟောနေပြီးဆိုလို့ရှိရင်ခြေထန်ပါကျင်ဒုက္ခိဉ အဲ့တေ pues, no ာ့သူတို့သူတို့တွေကိုဒီဝိဒဉ္နေတွေ4ပါးဒီဝိဒဉ္နေတွေ5ပါးစီညာောက်အပြင်လို့ဆိုရင်ဝေဒနာစေတသိက်ပဲဝေဒနာစေတသိက်ကိုခန္ဓာဖွဲ့ကြည့်လိုက်မယ်ဆိုလို့ရှိရင်ဝေဒနာခန္ဓာအာယတနာအပြင်စေတသိက်အာယတနာဓာတ်အပြင်ဆိုလို့ရှိရင်စေတသိက်မှန်သမျှဓမ္မယရဏဓမ္မဓာတ်အဲ့တော့ဒီဝိဒဉ္နေတွေ5ပါးဟာတူချင်းအနေနဲ့ဘလို့တူသလဲလို့မေးရင်ဝေဒနာဝိဒဉ္နေတွေဝေဒနာအနေနဲ့လဲတူတယ်ဝိဒဉ္နေတွေအနေနဲ့တူတယ်ဝေဒနာအိန္ဒြေအနေနဲ့တူတယ် နောက်တစ်ချက်ဗာလဲတူလဲလို့မြင်ရင်ခန္ဓာယရဏဋ္ဌနေနဲ့လဲတူတယ်လို့ဒီလိုလေးမှတရသုံးဟောတုံကသေသာတရဆိုရယ်တရက၃မျိုးရှိတယ်တရဘယ်နှမျိုးရှိလဲဆိုရင်၃မျိုးဗာလဲတော့ဆိုရင်ပရိဒီဝစေတသာတ္ထအပရိဒီဝအပရိပရိဒီဝစေတသာဝပန္နတ္ထတ္ထအပရိဒီဝစေတသာတ္ထဥဒုဇာတ္ထဆိုတာတရ၃မျိုးเนาะအဲ့တော့တပည့်တို့ရွှေမျိုးတွေပစ္စည်းတို့အဲ့တော့ ญาတိပြသနာဘောဂပြသနာရောဂပြသနာပေါ့နော်အဲ့တော့ပြသနာတရားတွေနဲ့ပြစ္စည်းကြောင်းတရားတွေနဲ့ကြုံတွေ့ရတဲ့ခါကျတော့လူတွေမှာဝန်းနေတဲ့အကြောင်းခံပြီးတော့ဒေါသကြောင့်ဖြစ်ပေါ်လာတဲ့ငိုကြွေးတဲ့အတန်တွေအဲ့ဒီငိုကြွေးတဲ့အတန်တွေဟာအဲ့တော့ပရိဒီဝါစိတ်ကြစားဝိပ္ပန္နတတ္တာဖောက်ပြန်တဲ့အတန်ပေါ့နော်ဖောက်ပြန်တဲ့အတန်အဲ့ဒီအတန်တွေအခုတပြည့်တည်းတို့စာချနေတဲ့အချိန်စာဝတ်တက်နေတဲ့အချိန်မှာတာမန်စကားပြောနေတဲ့အချိန်မှာကြတော့ထွက်ပေါ်လာတဲ့တတ္တာကြတော့ယူယူအပရိဒီဝါ စေစားတတ္ထအဲ့တော့အပရိဒီဝစေစားတတ္ထဟိုမိုးရွာလို့မိုးချိမ့်တန်ထွက်ပေါ်လာတာမျိုးတို့နေထဲကပဲကြီးစားလို့ဖိုက်တဲ့ဘူးပွားနဲ့အဲ့တော့လီလေတဲ့ဟာတွေမျိုးတို့ဓာရီရကြတော့ဥဒူဇာတတ္ထတော့အဲဒီလိုတတ္ထ၃မျိုးရှိတယ်အဲဒီတတ္ထ၃မျိုးဟာဘေတ္တာနေနေအဲ့တော့ပရိဒီဝစေစားဥပလတ္တတ္ထပဲဖြစ်ရင်အပရိဒီဝတ္တတ္ထပဲဖြစ်ဖြစ်အပရိဒီဝစေစားတ္ထပဲဖြစ်ဖြစ်ဥဒူဇာတ္တတ္ထပဲဖြစ်အများကောက်လို့ရှင်တတ္ထရုပ်ပဲကောက်ရတယ် အဲ့တော့တရရုပ်ရှင်တူတယ်အဲ့တော့တရရုပ်ရှင်တူတယ်ဗောနော်အဲ့တော့တရရုပ်ရှင်တူတဲ့ခါကျတော့ခန္ဓာဖွဲ့ကြရတဲ့ကျတော့ယုတ်မှတမ냐ဘာခန္ဓာလဲရူပခန္ဓာအဲ့တော့ယုတ်မှန်တယ်သူသူကတရယုတ်ကဒုက္ခမောသောရတသစင်းနဲ့မှာပါတဲ့တွေ့ကြအောင်မလို့အာယတနာအနေနဲ့ဓမ္မယတနာဓမ္မတဲ့အဲ့တော့ခန္ဓာယတနာအနေနဲ့လဲခန္ဓာယတနာဓာတ်အနေနဲ့လဲတူတယ်ဗောနော်တရားကိုအရောက်တရယုတ်ရှင်အပြင်လဲတူတယ်ဟိုအကြောင်းတရား꿰လို့တာလည်းရင်နံမဲ၃မျိုး꿰နေတာ အရာကောက်ဟာဖြစ်တော့တူတယ်အဲ့တော့တရသုံးမျိုးတွေကတမျိုးမျိုးကိုဟောရင်လည်းပဲယေတံမှာယာကြံတဲ့တရကိုပြီးတော့ဒုတိယယေဟောဖို့ပြင်မသွေကြည့်ရစေဆိုတော့ဒီနေရာမှာဒါပြလို့ရယေနှစ်ချက်3နေချက်ပါတယ်အဲ့တော့ယေနှစ်ချက်3နေချက်ဟောတယ်အဲ့တော့နှယလုံမေးလို့ရှိရင်ဒါကအလတ်တန်းမှပဲမေးလို့ကောင်းတယ်။ဗာပြလို့လဲဆိုတော့ဒီအငယ်တန်းမှကြတော့ယေနှစ်ချက်3နေချက်ဆွဲတာကဒီသရုဒ္ဓနေရနဲ့ပြေဇမနေရလာမယ့်ပြေဇမနေရတနည်းအရမြောက်လို့ရင်ကတားပြန်ဟောတဲ့နေရကလည်းပဲဒီသရုဒ္ဓနေရနဲ့ပြေဇမနေရနေရတဲ့ กัตตัพเปลี่ยนฮอเเหมบ่เนาะเออ14นิยะလုံးมากัตตัพเปลี่ยนฮอเเหม10นิยะโซโลเชย9นิยะရှိတယ်บ่เนาะสรุธระนิยะเยเปญสัมมะนิยะเยตัตตมะนิยะเยนวมานิยะเยทวาระตมะนิยะเยโซบ่เนาะเออ9นิยะရှိတယ်บ่เนาะเอองาเซ็นนูอะไรติถาบัวย่ารอดุริยะเอออเงเเร้านนี่เน่ไม่มีอะละด่านนี่เน่เนาะมีแมะซื่อมีลุย่า အဲ့တော့ယင်တစ်ချက်ဒီနှစ်ချက်ဆွဲတယ်အဲ့တော့နေရည်တနည်းအားဖြင့်ကတ္တပြန်ဟောတယ်နေရည်ဆိုလို့ရှိရင်ဒီလိုလိုအငေရန်းမှာဗာနေရည်နဲ့ဗာနေရည်လဲလို့မြင်အခုစရိုတာနေရည်နဲ့လာမယ့်ပြဇာတ်နေရည်ယင်တစ်ချက်ဒီနှစ်ချက်ကတ္တပြန်ဟောတယ်နော်ကတ္တနှစ်ထပ်ပါတယ်ပြောတာကတ္တပြန်ဟောတယ်ဆိုတော့ဘာပြောတာတော့အဲ့တော့ကတ္တနှစ်ထပ်ဟောတယ်အဲ့ဒီကတ္တပြန်ဟောရတဲ့အဓိပ္ပာယ်ဟိုကြတော့အဲ့တော့တိတိချာချာကိုအဲ့တော့ရှင်းပြမှာအဓိပ္ပာယ်ပေါ့မနော်အဲ့ဒါအတော့နောက်ရက် အဲ့တော့ဒါလေးကိုသဘောပေါက်အောင်စအောင်တို့ခေါက်ထပ်ဆူလိုက်ပါစို့၅၀တင်္ခါရဟောတော်ံကဒေတာတင်္ခါဆွေယောသူကုမှာဟောတော်ံပါဒေတာသူကုဆွေငါဝိနေ ంద్ర ီဟောတော်ံပဲကျိဉ္ဒရီဆွေသရသွဝဟောတော်ံကဒေတာသရဆွေဒုတိယရေဟောပုတ်ပဲမသွေကြီးရဆဲအဲ့တော့ဒုတိယရေဟောပုတ်ပဲမသွေကြီးရဆွေသူရဲ့မူရင်းပါတယ်ကတင်ကြီးဒေနာ တေဂိတတေဂိတသူကတေဂိတတပုတ်တပုတ်ကြည်တယ်တချို့တချို့ပုတ်ဒီမှာဆိုရင်အာတေဂိတပုတ်ကြည်တယ်ဗောနော်အဲဒီကတာပြန်ဟောရတဲ့ဒိဗေတ်နေမှအရှင်မြတ်တို့တစ်ခါထပ်ပြီးတော့ပြောမှာအဲတော့ဂျင်းညားမှာကြည်ရမယ်ဆိုလို့ရှိရင်သူရပလီတော်ကတမုရိယာသေစိနာယေဓမ္မာခန္ဓာတေဂိတအကုန်လုံးတေဂိတပဲပါဠိတော်ကအကုန်လုံးတူတယ်ပါဠိတော်ကဒီငါးပုံလုံးတူတယ်တမိုင်းတူပါအကုန်လုံးတူတယ်အဲတော့အရာောက်အာရီော်စွာနည်းနည်းလေးအနှက်ပီးတာနည်းနည်းကွဲ အရောသမုဒိယသေနယေရမခန္ဓာသင်္ခေနသင်္ခေနအရေနာသင်္ခေနသင်္ခေနဓာတုသင်္ခေနသင်္ခေနဒိဋ္ဌိဓမ္မေယေရမခန္ဓာသင်္ခေနသင်္ခေနအရေနာသင်္ခေနသင်္ခေနဓာတုသင်္ခေနသင်္ခေနဒိဋ္ဌိဓမ္မကရိကံဣကရိယာယရနေကရိတာတို့၏သင်္ခေနဒိဋ္ဌိဓမ္မဧကိနာခန္နေနာဧကိနာယရနေနာဧကာယဓာတု၏အသင်္ခေဘရားစိုးစိုးအဲပါဠိတော်သာပဲအဋ္ဌသင်္ခေနဆိုကြတယ်ဘာတွေတော် ဣန္ဒိယနာယေရမခန္ဓာသင်္ကိတသင်္ဂိတယရနာသင်္ကိတသင်္ဂိတဓာတုသင်္ကိတသင်္ဂိတတိဣဒ္ဓမေယေရမခန္ဓာသင်္ကိတသင်္ဂိတယရနာသင်္ကိတသင်္ဂိတဓာတုသင်္ကိတသင်္ဂိတတိဓမ္မဂရိကဏိက္ခိယယရဏိကိဓာတုဣသင်္ကိတတိဓမ္မဣကိနာခန္ဓာဣကိနာယရဏဧကာဓာတုယသင်္ကိတအဲ့တော့ပါဠိတော်ကဒီ5ခုလိုပဲဖြစ်တယ်အတူတူပဲပြဋိဌာန်းလို့ဆိုရင်ပေါ့ ပရိဒီဝိနာယေရမာခနာသင်္ကေနသင်္ကိတာယရနာသင်္ကေနသင်္ကိတာဓာတုသင်္ကေနသင်္ကိတာတေဤဓမ္မေယေရမာခနာသင်္ကေနသင်္ကိတာယရနာသင်္ကေနသင်္ကိတာဓာတုသင်္ကေနသင်္ကိတာတေဓမ္မကရိကဏိကိယယရနေကိရိဓာတုဤသင်္ကိတာတေဓမ္မဧကိနကဏိနာဧကိနယရနေနာဧကာယဓာတုယာသင်္ကိတာပါရိတော်မထူးနော်အဲ့ဒါပါရိတော်မထူးနတ်ပဲကြီးအနတ်ပဲကြီးဆိုတော့အနတ်ပဲကြီးကိုအရှင်များတို့မပြောခင်အရာကောက်ကိုကြည့်မဖတ်ခင်တပည့်တော်တို့အသေးပဲကိုနည်းပြမျှောမယ်ဆိုတော့ အဲ့တော့ဒမုရိယသစ္စေနာဒမုရိယသစ္စာတိဆိုတော့ဒမုရိယသစ္စာဆိုတာအရာရောက်ရင်လောဘနော်လောဘဆိုတာစိတ္တသိဝိသင်္ကာရခဏ50ထဲမှာပါတယ်လောဘဆိုတာဒါလည်းပါတယ်သင်္ခါရခဏ50ထဲမှာပါတယ်နော်သင်္ခါရခဏ50ထဲမှာမပါတာကဝေဒနာနဲ့တင်ညာပဲမပါတယ်ဝေဒနာတင်ညာမရှိရင်တော့စိတ္တသိ60ဒီသင်္ခါရခဏမြင်ဒါမှမဟုတ်သင်္ခါရခဏ50ထဲမှာဒမုရိယသစ္စာလို့ခေါ်ရတဲ့လောဘပါတယ်ဒါကြောင့်မလို့ဆောင်ပုတ်က50သင်္ခါရဟောတုံက သေးတာတင်္ခါဆွဲဒါကြောင့်မလို့သမုဒိယသစ္စနာသမုဒိယသစ္စာရေးတယ်မှာဘယ်လိုဆွဲမလဲအကျင့်သမုဒိယသစ္စာကျင့်တော့သင်္ခါရခန္ဓာ46ခုတို့ကိုလို့ဒီလိုဆွဲမယ်နော်ဘယ်လိုဆွဲမလဲရေးတယ်မှာအကျင့်သမုဒိယသစ္စာကျင့်တော့သင်္ခါရခန္ဓာ40ခုတို့ကိုခန္ဓာယရဏဓာတ်ဖွဲ့ကြိလိုက်မယ်ဒါသင်္ခါရခန္ဓာအုပ်စုပဲဟုတ်မှာလားသင်္ခါရခန္ဓာအုပ်စုပဲဖြစ်တဲ့အကြောင်းခန္ဓာကဘာပဲဖြစ်မှာလဲဆိုရင်သင်္ခါရခန္ဓာဓမ္မယရတဓမ္မတ္တပဲဟုတ်လားဒါပေတော့သူအဲ့တော့ကတ္တပြန်ဟောတဲ့ခါကျတော့သူ့ကို ပထမကတ္တာကိုပဲတဲ့။အိုးဓမ္မုဒ္ဓါရဘောတော့။ဟိုး။အိုးသူရဲ न न ့ကတ္တာပြန်ဟောတဲ့ဟာက။ဒါပြီးတော့အိဗေအရှင်များတော့ဝေလာတဲ့ဆာရီတွေမှလည်းပါတယ်။သရုဒ္ဓနယနဲ့ကတ္တာပြန်ဟောခြင်းအကြောင်းလက်တစ်ခါခဏမြည်ရနော်။ကတ္တာပြန်ဘာလို့ဘာလို့ဟောတယ်ဆိုရင်ဒုတိယနယတတိယနယတို့နိုင်ခဲ့သူ သင်္ကိတအာသင်္ကိတတို့ပြင်အထူးမမူအပ်သင်္ကိတသာမန်ဖြစ်ပြီးပရမဂတာကိုဓမ္မဥဒါရာပြုတော်မူလို့သောကြောင့်စရောဒနိယနဲ့ကတာပြင်ဟောဒီအသေးပဲကိုအရှင်များတို့ဒီဒုတိယနိယတော့ကတတိယနိယတော့ကသင်္ကိတအာသင်္ကိတနဲ့အထူးပြုပုံလေးတွေအဲ့ဒါလေးတွေကိုအသေးပဲဝေဝေဆဆာနဲ့ပြောမှာလောလောဆယ်စာမွေးခြင်းအရဆိုလို့ရှိရင်ဒါလေးတော့ချက်ထားရမှာအဲ့တော့ဒုတိယစရောဒနိယမှာကတာပြင်ပြီးတော့ကတာထပ်ပြီးတော့ဟောတာပေါ့ကတာပြင်ဟောတာနောက်တစ်ခါထပ်ဟောတာပြောတာ ກະດາပြန်ມາດີເຖັດປີວ່າລູຮໍຫາດແດ່ລູເມື່ອຊິຫຍັງຕູວ່າເຕງກີດາຕາມາຜິດແດ່ຕາແມງຍາບໍ່ນໍເຕງກີດາຕາມາຜິດແດ່ປະຖະມາກະດາໂກດໍາຫມົກດາລາປິໂຕຫມູລູໂຕຈ້າປະຖະມາກະດາວ່າແດ່ດໍາຫມົກດາລາປິລູຫມູເຊະຕຽາຕະບາອິນໃນທົ່ວປີວ່າຕີ້ນແປງຮໍເຊັນດີລູບອກອາເອີດີເອີລະປະຖະມາກະດາໂກເດອຈານເຮົາຊິຕາກາ သင်္ဃာကသင်္ခိတသင်္ဃာဆိုပြတူတာ၃ချက်၃ချက်ရှိတယ်လို့အဲ့ဒါမှတ်ထားပါတယ်တော့သင်္ဃာကရေတွက်တတ်တာသင်္ခိတရေတွက်အတ်တာသင်္ဃာရေတွက်ချင်းဘယ်နှချက်ရှိတော့၃ချက်ပြောကြည့်သင်္ဃာကသင်္ခိတအသင်္ဃအဲ့တော့သင်္ဃာကဆိုတာကရေတွက် ตัดပါရတော့ရေတွေ့တတ်တာသူကဒီသမုဒိယတိဆာကရေတွေ့တတ်တဲ့တရားအဲဒီသမုဒိယတိဆာကျေသောသင်္ခာရခန္ဓာ49ခုကသင်္ခဟိတာရေတွေ့အပ်တဲ့တရားအဲ့တော့ဒီခန္ဓာတွေအာရဏတွေတက်တယ်ရတော့သင်္ခရေတွေ့ခြင်းအဲ့တော့သင်္ခရခန္ဓာဟုဆိုရေတွေ့ခြင်းဓမ္မရေဏဟုဆိုရေတွေ့ခြင်းဓမ္မတ္တဟုဆိုရေတွေ့ခြင်းအခုအား గా လေဒီပထမကတ္တာကိုပဲသင်္ခိတာဓမ္မအနေနဲ့ပြဟောခြင်းလို့ ကြည့်ပါရတဲ့ဒီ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 ပထမကတ္တະနှချက်ပါတယ်เนาะဒီသမုရိယသေနာတစ်ချက်တေဤဓမ္မိဟိတစ်ချက်ဆိုတော့ကတ္တະဘယ်နှချက်။နှချက်เนาะဒါကတော့ဟိုသမုရိယသေနာဆိုတော့လောဘစေတေတပါးလဲမလို့အီကုတ်ပေါ့เนาะတရားကတေဤဓမ္မိဟိကတရားအများကြီးပဲ49ပါဆိုတော့ဘိုးအောင်နဲ့မလို့ဆိုရဲတေဤဓမ္မိဟိဒါပြန်စွဲရတာအဲ့တော့ဒီကတ္တະနှချက် အဲ့တော့ဒီကတ္တာနှစ်ချက်မှာပထမကတ္တာကိုပဲတေသူရိယသစ္စာဆိုရဲပထမကတ္တာကိုပဲတေဒီနေရာမှာယေဓမ္မတရားအနေနဲ့အဲ့တော့သင့်ဂိဟိတဓမ္မအနေနဲ့ထုတ်ပေါ်ပြီးတော့ပြန်ဟောခြင်းလို့ဟိုတပည့်တို့တို့မာရိကတဝိပါဝိနီဆိုရဲကျမ်းပါကြတော့ဘယ်လိုပြောလဲဆိုတော့သူကသူတို့ကခန္ဓာယရဏဓာတ်တူတယ်တရားအချင်းချင်းပဲသူရိယသစ္စာလဲမိကြီးမိဘာခန္ဓာလဲအာယရဏဓာတ်လဲလို့မြင်ငါသင်္ခါရခန္ဓာဓမ္မယရဏဓမ္မဓာတ်ပဲ ဒီသင်္ခါရခန္ဓာ49ခုကလည်းပဲသမုဒိယသစ္စာချင်းဆိုသင်္ခါရခန္ဓာ49ခုကလည်းပဲသမုဒိအတ္တဟိုသင်္ခါရခန္ဓာဓမ္မယတနာဓမ္မတက်ပဲခန္ဓာယတနာ detachin တူတယ်အဲ့တော့ခန္ဓာယတနာ detachin တူတဲ့တရားအပြန့်လန်ဟိုပြန်လန်ပြီးတော့ထူထူကြကြဟောလို့ရတဲ့အတွက်ကြောင့်မလို့မြတ်စွာဘုရားကဒီနေ့ကပါကတ္တာနှစ်ထပ်နှစ်ထပ်ဟောတယ်ပုံမှန်ဆိုလို့ချင်းဒုတိယနဲ့တတိယနဲ့ရပါဆိုရင်တစ်ထပ်စီပဲဟောခင်းတယ်လို့အဲ့ဒီလိုကမာဋိကတဝုပါဝင်းဒီမှလည်းပဲအဲ့ဒီလိုမြိတ်ထားတာရှိတယ် အဲ့တော့ဆောင်မွေးနေနေဆိုတော့ခုနကဟာပဲအချင်းချင်းတို့ဖြည့်ရမယ်နော်အဲ့ဒါလေးတော့သိချမှတ်တာပထမက္ကတာကိုဓမ္မုဒ္ဒရာပြုတော်မူလို့တော့ဟုတ်လားဒါလည်းတော့ပထမက္ကတာကိုဓမ္မုဒ္ဒရာပြုတော်မူလို့တို့ကြောင့်အဲ့ဒါလေးမှတ်တာနော်အဲ့တော့တင်ဂိဒာတမံဖြည့်၍ပြောကြည့်ပါလဲတော့တင်ဂိဒာတမံဖြည့်၍ပထမက္ကတာကိုဓမ္မုဒ္ဒရာပြုတော်မူလို့တို့ကြောင့်အချုပ်ကြရပါနော်။နောက်ပြင်စဲမနှယာမှာကြာတော့အတင်ဂိဒာတမံဖြည့်၍ဆိုတော့ဒါလေးပဲကြောင်းလိုက်ရော ပြဇမနဲ့ရရမှာဘာလို့ကတာပြန်ဟောတယ်လဲလို့မြင်အာသင်္ကိတာတာမပြည့်ရသူရပါဠိတော်ကအာသင်္ကိဏအာသင်္ကိတန်လေဒီသရူဒနရရရဲ့ပါဠိတော်ပါလေလို့မြင်သင်္ကိဏသင်္ကိတန်သူကသင်္ကိတတာတာမမယ်ဟိုးပရမနယဒုရီယာနယမှာလို့ဒုရီယာနယတတိယနယမှာလို့သူကဝိဒေသနာမပါဘူးပေါ့နော်အဲ့တော့တာမဟောရတယ်ဆိုတဲ့အတိုင်းပဲအဲ့တော့အဲ့တော့ဒိဟိတံမေးဘာပြန်ဆွဲမလို့လဲဒိတို့မေးဒီဘာကိုဆွဲမလဲရေယူဆွဲမယ်နော်အဲ့တော့ရေယူဆွဲမယ်ဘာဆွဲမလဲ ဣဒ္ဓမေဟိဒုသမုရိယသစ္စာခြင်းသောသင်္ခါရခန္ဓာ49ခုတို့သည်ဤဒါမှဘာကိုပြန်ဆွဲမလဲဒုတိယဤဟောပုပ်ပေမသွေကြည့်ရ쇠ဒုတိယဤဟောပုပ်ပေဆောင်းပေါက်စစ်ติမလားအဲ့အပြန်ပြန်လှန်တာပဲအဲဒါကအဲဒီမှာကြည့်ပြောကြည့်မယ်သမုရိယသစ္စာကအမေသမုရိယသစ္စာကပြောမယ်ပေါ့နော်အ nga မင်းတို့49ပါအောင် nga သင်္ခါရခန္ဓာဓမ္မရတာဓမ္မတန်ရည်တက်တယ်ကွာ အတိအထံမြရတယ်ငါတို့46ဘားကလည်းမင်းကိုသင်္ခါရတ္ထကနာဓမ္မယရဏဓမ္မတ္တနဲ့ရေတရေတွက်တယ်ကွာဒါလိုပြောတာပဲအတိပေကအပြန်ပြန်အလန်လန်ဘာဖြစ်လဲဟောတယ်ပေါ့အပြန်ပြန်လန်လန်ဟောတယ်သွားတာမညာအချင်းချင်းတူတယ်ပေါ့လေခန္ဓာယရဏဒီလိုအပြန်ပြန်လန်လန်ဟောနေရတယ်ဆိုတာကလည်းပဲတို့တို့အချင်းချင်းကဗာချင်းတူကြလို့လေလို့မင်းခန္ဓာချင်းအာယရဏချင်းဓာချင်းတူမှာအဲဒီလိုခန္ဓာချင်းအာယရဏချင်းဓာချင်းတူမှာဒါလည်းဘာဖြစ်လဲဆိုရင်အပြန်ပြန်လန်လန်ဟောနေတယ်နော်အဲဒီလိုအတိပေလည်းမှတ်ထားအောင်ပြောကြည့်ကြအောင်ပါလေဘယ်လိုပြောမလဲဆိုရင် ငါတမှုရိယာသစ္စာကမင်းတို့46ပါးကိုဗါတယ်တော့ဗါတယ်တော့ခန္ဓာအိုင်အသင်္ခရခန္ဓာဓမ္မယရနာဓမ္မတန်နေရေွွတ်တယ်ွာဟုတ်လားဒီကလေဒီကောင်းလေဘယ်လိုပြန်ပြောမလဲငါတို့46ပါးကမင်းတမှုရိယာသစ္စာကိုသင်္ခရခန္ဓာဓမ္မယရနာဓမ္မတန်နဲ့ဘာဖြစ်လဲရေွွတ်တယ်ွာဒီလိုပါပဲအထိပဲ။သဘောပေါက်ပြီနော်။အေးအဲ့လိုအထိပဲဘုရားရှင်ရဲ့လူတော်ကြအဲ့လိုတွေပဲပေါ့မယ်။ ဒါကြောင့်မလို့တေဟိဓမ္မေဒုသမုရိယသစ္စာခြင်းသောသင်္ခါရခန္ဓာ46ပါတို့သည်ယေရမာကျင့်တမှုရိယသစ္စာတို့ကိုဒါဟုပဲဆရာဆရာတွေကဤလွယ်အောင်ဒုတိယယေဟောဘုတ်ပေဒုတိယယေဟောဘုတ်ပေမသွေကြည့်၍ဆဲဗါတဲ့တော့ဒုတိယယေဟောဘုတ်ပေမသွေကြည့်၍ဆဲယေရမာကျင့်တမှုရိယသစ္စာတို့ကို ကဏ္ဍသင်္ကေတနာသင်္ကရက္ခဏာဟုသောယည်ရဲခြင်းများယရဏသင်္ကေတနာဓမ္မယရဏဟုသောယည်ရဲခြင်းဖြင့်ဓာတုသင်္ကေတနာဓမ္မတဟုသောယည်ရဲခြင်းဖြင့်သင်္ကိတာယည်တွာကုန်၏ဒေရုံမိသည်ဘာဟုဆွဲ့မလဲရည်ဆွဲမယ်ဒေရမတဟုသူမှုရိယသစ္စာတို့ကိုဂရည်းများလောက်ကုန်သောခန္ဍိကဏ္ဍရာယရဏတတူဖြင့်သင်္ကိတာယည်တွာကုန်သည်။ဣတိပု္ပဇယယဤသို့သောမေတော်သည်တတိရှိရာသောဒေရမတဟုသူမှုရိယသစ္စာတို့ကိုဤကိနာတဘာသောခန္ဍိနာသင်္ကရက္ခဏာဖြင့် အေကနာတဘသွားရှိရကြည့်ပြ Ty ုံးမ <can cer> no ှ ush, so. ာနော်အေကနာတဘသွားအရဟဏေဓမ္မယန္နာပြေကာယတဘသွ <can> ားဓာတုယဓမ္မရပြင်သေင္ကြီးတာရွတ်အကုန်ဤဣတိဝိသေစနာဤသို့ပြေတော်မူသည်ဟောတိပြည့်ဤကဲဆိုကြအောင်ကြည့်ကြည့်စို့ပါဠိတော်တွေကတော့လွဲတယ်ဆိုတော့ပါဠိတော်တော့မဆိုတော့ဆိုသမုရိယနေစေနာသမုရိယသစ္စာသည်ယေဓမ္မရှင်သမုရိယသစ္စာကျင့်တော်သင်္ခါရကဏ49ပါး49ခုရိုးကိုးပါးလားကိုးခုလား ၉ခုရိုးကိုနော်ခုရိုးတော်ဆို၄၉ခုရိုးကိုခန္ဓာသင်္ခေနသင်္ခရက္ခဏဟူသောယေတွဲချင်းဖြင့်သင်္ခိတာယေတွဲကိုအိယာယရဏသင်္ခေနဓမ္မယရဏဟူသောယေတွဲချင်းဖြင့်သင်္ခိတာယေတွဲကိုဓာတုသင်္ခေနဓမ္မရဟူသောယေတွဲချင်းဖြင့်သင်္ခိတာယေတွဲကိုတေဟိဓမ္မေတောတမှုရိယသစ္စာချင်းတော်သင်္ခရက္ခဏ၄၉ခုတို့သည်ယေဓမ္မာအချင်းတမှုရိယသစ္စာတို့ကိုခန္ဓာသင်္ခေနသင်္ခရက္ခဏဟူသောယေတွဲချင်းဖြင့်သင်္ခိတာယေတွဲကို အရဏသင်္ကေနဓမ္မာယရဏဟုသောယိတွဲချင်းဖြင့်သင်္ကိတယိတွဲကိုင်ဓာတုသင်္ကေနဓမ္မာတဟုသောယိတွဲချင်းဖြင့် သင် <át> <pot> ္ကိတာယိတဝေကိုဤတေရမါဒုသမုရိယသ္ဇာတို့ကိုကတိမြောလုံကုန်သောခနေကန္နာတို့ဖြင့်ကတိမြောလုံကုန်သောယရဏယရနာတို့ဖြင့်ကတိမြောလုံကုန်သောဓာတုဣတ္တံတို့ဖြင့်သင်္ကိတာယိတဝေကုန်သနိဂီဥပ္ပောဇယံဤသို့သောမေရောတိတတိကြည့်လသောတေရမါဒုသမုရိယသ္ဇာတို့ကိုဤကိနောတဝသောဂန္နေနာသင်္ခရကန္နာဤကိနောတဝသောယရဏိနာဓမ္မယရနာဖြင့်ဤကာယတဝသောဓာတုယနာမတဖြင့်သင်္ကိတာယိတဝေဤဣတိဝိသဇနာဤသို့ပြတော်မူသည်ဟောတိဖြစ်အကြီးတကာ ဒေမုရိယေဇေနာဒေမုရိဇာနေယေဓမ္မာခြင်းဒေမုရိဇာခြင်းတော်အသင်္ဃရကနာ49ပုရောကိုကာနာသင်္ခေနာအသင်္ဃရကနာဟုသောယိရဝချင်းဖြင့်သေဂိတာယိရဝကုန်။အာယရဏသင်္ခေနာဓမ္မာယရဏဟုသောယိရဝချင်းဖြင့်သေဂိတာယိရဝကုန်။ဓာတုသင်္ခေနာဓမ္မာဓုဟုသောယိရဝချင်းဖြင့်သေဂိတာယိရဝကုန်။တေဟိဓမ္မေဟုဒေမုရိဇာခြင်းတော်အသင်္ဃရကနာ49ပုရောစီယေဓမ္မာခြင်းဒေမုရိဇာတို့ကိုကာနာသင်္ခေနာအသင်္ဃရကနာဟုသောယိရဝချင်းဖြင့်သေဂိတာယိရဝကုန်။အာယရဏသင်္ခေနာဓမ္မာယရဏဟု ဘုန်းဓာတုသင်္ခေနဓမ္မရာဟုသောယိရဝချင်းမြင်သင်္ဂိတာယိရဝကုန်တေဓမ္မာတို့သမုရိယသစ္စာတို့ကိုဧကိနရဝသောခန္ဒီနာသင်္ခရက္ခနာဖြင့်ဧကိနရဝသောယရဏိနာဓမ္မာယရဏဖြင့်ဧကာယရဝသောဓာတုယဓမ္မဓာဖြင့်သင်္ဂိတာယိရဝကုန်ဣတိဝိသစ္စနာဟိတို့ပြေတော်မူဟောတိဖြစ်၏မဂ္ဂသေန ပါဠိတော်တော်လွယ်လွယ်ပါပဲဆိုလဲပါအောင်ဘုရားပူတော်လိုက်ပါအောင်မေဂသည်စေနာယေရမာကနာသင်္ကိတာသင်္ကိတာယရနာသင်္ကိတာသင်္ကိတာဓာတုသင်္ကိတာတေဣရမေယေရမာကနာသင်္ကိတာသင်္ကိတာယရနာသင်္ကိတာသင်္ကိတာဓာတုသင်္ကိတာတေဓမ္မာဂတိကဏေကရိယာယရနေကိတာဓာတုဤသင်္ကိတာတေဓမ္မာဤကိနာကဏိနာဤကိနာယရနာဤกายာဓာတုယာသင်္ကိတာအဲ့တော့60သင်္ခါရဟောတော်ငါဒေတာသင်္ခါရဆွဲမေဂသည်စေနာယေရမာမေဂသည်စာဆိုတာပါလဲဆိုရင်မေဂသည်စာထိုက်တဲ့နေရာမဂ္ဂဒီရောကို မဂ္ဂဉာဏ်ဒီကိုရှိပါပါလေတော့ဆိုရင်ပညာဝိတ္တဝိတ္တိသုံးကိုဝိရိယတည်းဧကက္ကတာဟုတ်တယ်မလားမဂ္ဂဉာဏ်ဒီကိုရှိပါရှိတယ်မလားဗါရေတော့အဟောငားငားချင်တော့တမာဒိဋ္ထိလားအင်းတမာဒိဋ္ထိဆိုတော့ပညာမို့လားတမာဒိဋ္ထိပြီတော့ဗါရေတော့တမာသင်္ကပ္ပတမာဝါစာတမာသင်အတမာဒိဋ္ထိတမာသင်္ကပ္ပဆိုတမာသင်္ကပ္ပဆိုတော့ဝိတ္တမို့လား ပညာဝိတေပြီးတော့သမာဥ္ဇသမာကမ္မဏသမာဇီဝာကဝိရည်တိ၃ပါးလားပညာဝိတေဝိရည်တိ၃ပါးပြီးတော့ဗါလဲတော့သမာဝါယမကဝိရိယပြီးတော့သမာတတိကတတိဟောလားသမာသမာရိကဧကဂ္ဂတာအရှင်များတို့ကပါဠိလိုရွတ်တာတပြီတော့ဟာအရာောက်ဆိုတာပညာဝိတေဝိရည်တိ၃ကိုဝိရိယတတိဧကဂ္ဂတာအဲ့ဒီမျက်ကတိကိုနှစ်ပါးတော့၈ပါးအဲ့ဒီမျက်ကတိကို၈ပါးအဲ့တော့90တိမျက်ကတိကို၈ပါးကိုဟောတဲ့အခါမှာယေတံမာယက 90ရာ90မယော့ဘူးပြည်90ရာဘာဖြစ်လဲဒီ7ပါက message 4ပါမှာရှင်းနေ7ပါဒီ7ပါကဘယ်တဲမှာရှင်းနေ7ပါတော့ message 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 4ပါမှာရှင်းနေ7ပါဒီ90ဘာလို့မယော့လဲလို့မဲလို့ရှင်း logi 7ပါတဲမှာလဲအဲ့ဒီမကင်တရရကို7ပါရှိတယ် logi ဘယ်တဲမှာတော့ logi 7ကတည်းတဲမှာလဲမရှိဘူးလားဆိုရင်ရှိတယ်အခုရှင်းမရတော့ထိုင်နေပါဘာဘာအခုအရင်မျာတို့အခုထိုင်နေတာဘာဘာစိတ်တွေဖြစ်နေ logi မှာအခုတူတည်မဖြစ်ဘူးလားဆိုရင်ဟမ် မာကုဒ <out> ုရ um, ဲ့စိတ်တွ la, no? ေပြင့်နေပါလာ <S <S းအဲ့တော့မာကုဒုစိတ်တွ asa, ေပြင့်နေတယ်အဲ့ဒီမာကုဒုစိတ်တွေမှာပညာအကိုရှင်မရတို့ထိုင်နေတယ်ပညာပါတော့ပါလာတယ်မင်းလည်းပြောပါလားอืมအရှင်မပြောတာဟုတ်ရှောက်စင်းစားနေတယ်ပညာကောင်းတယ်မပါအောင်လောင်းပါလားစင်ပါတယ်ဝိတက်လည်းမပါအောင်လားစင်ပါတယ်လက်စင်းစားနေရတာပဲဟုတ်လားမဟုတ်လားမသိဘူးဒီကိုယ်လိုရှောက်မြန်းပြောနေရလားမသိဘူးသဘောပြောတာနော်ပညာဝိတက်ဝရတ္တိဝရတ္တိကတော့ကြတော့အဲ့ဒါကြတော့ဝရတ္တိကတော့အများနဲ့တော့ဖြစ်ဘူးအဲ့တော့ဝရတ္တိကတော့တာမဝါစာတာမဂမန္တတာမအာဇီဝ အဲ့တော့ဒီလ e ိုနေရာမ <ination> ျိုးမှသာလင်ရင်သွားဖြစ်တယ်ဒါပေမဲ့ပြောပြနေတာကတော့မာကုတ္တစေရှင်းပါဖြစ်လာပြီဆိုရင်ဒီဝိရဒိသုံးပါဆိုရယ်ဝိရဒိမက်ကင်သုံးပါပါနေပြီပညာဝိရဒိသုံးဝိရိယအကဲဝိုးငေါတို့ကြီးလာထိုင်နေရတယ်ဟုတ်လားအဲ့တော့နေရာပူပူလေးနေဝိရိယစိုက်ပြီးတော့လာထိုင်ရတယ်ဩးသုံးနေကြလို့ချင်းကဲပူတာပူတာတက္ကနာဖြစ်ဇော်ွားတော့သွားတက်အောင်ပါပဲဆိုပြီးတော့စူးစားပြီးတော့လာရတယ်ဝိရိယပါနေတာပဲဒီမှာဝိရိယပြီတော့တယ်နော်ဧကက္ကတာတမာတိတမာတိကြအောင်ထိုင်နေပါလိမ့်အဲ့တော့တမာတိကြအောင်ထိုင်မှသာလင်ရင်ဒီကပြောရအောင်နားထဲမှာဝင့်မယ် အဲ့တော့မက်စိတ်လေးပါးမှရှိတယ်ပညာဝိတ္တဝိရတိသုံးခုဝိရိယတတိဧကကဒါလို့ခေါ်တယ်မဂ္ဂင်တေယကိုနှုတ်နှုတ်လိုက်တော်လဲပဲလောကီစေဧကတိတိမှာရှိတယ်ပညာဝိတ္တဝိရတိသုံးခုဝိရိယတတိဧကကဒါလို့ခေါ်ရတယ်ဂျန်နဲ့မဂ္ဂင်မဂ္ဂင်မထိုက်တဲ့ပေါ့နော်မဂ္ဂသစ္စာအဲ့တော့မဂ္ဂသစ္စာမထိုက်တယ်မဂ္ဂင်တေယကိုဂျန်စီနေသေးတယ်ဗားတဲ့တော့မဂ္ဂသစ္စာမထိုက်တော့ဗားတဲ့တော့မဂ္ဂင်တေယကိုမဂ္ဂသစ္စာထိုက်တာကတော့မက်စိတ်လေးပါးမှရှိတယ်မဂ္ဂင်တေယကိုပဲမဂ္ဂသစ္စာထိုက်တာနော် ဒါကြောင်မလို့ရှင်များတို့သစ္စာပွဲတဲ့ကံမှာမဲဆေလေးခုနဲ့ရှိတော်ဒီလိုမဆုံးဘူးလားအဲ့တော့မဲဆေလေးခုမှာရှိတယ်မက္ကန္တေယကိုရှင်းပါမရှင်းပါတယ်မက္ကသစ္စာထိုက်တယ်ကြံတယ်လောကီစိတ်အကတိတည်းနဲ့မှာရှိတယ်မက္ကန္တေယကိုကြတော့ဘာမထိုက်ဘူးလဲလို့မေးရင်မက္ကသစ္စာမထိုက်ဘူးဒါကြောင်မလို့ဒီ90မက္ကတိကိုနှုတ်လိုက်တော်လည်းပဲ90အမျော့ဘူးဆိုတာအဲ့လိုသဘောပေါက်ပါဒါကြောင်မလို့မက္ကသေဇနာမက္ကဇာယယေဒံပါအခြင်းမက္ကသစ္စာကျင်းသောသင်္ကာရခန္ဓာ90တို့ကိုဇို့လိုက်တော်တေဟိဓမ္မေဟိတို့မက္ကသစ္စာကျင်းသောသင်္ကာရခန္ဓာ90တို့သည် ဒုတိယရေဟောပုပ်ပေဆိုတော့ရေဓမ္မဘာပြဆိုမယ်လဲရေဓမ္မရှင်မကသစ္စာတို့ကိုလုံးယုံမယ်နော်ကဲဆိုကတောတော မေဃသေဇေနာမေဃသဇာတိယေဓမ္မာအချင်းမေဃသဇာချင်းသောသင်္ခာရခန္ဓာ50ရိုးကိုခန္ဓာသင်္ခေနသင်္ခာရခန္ဓာဟုဆိုရွေ့ချင်းဖြင့်သင်္ခိတာယူရကုန်။အာယရဏသင်္ခေနဓမ္မယရဏဟုဆိုရွေ့ချင်းဖြင့်သင်္ခိတာယူရကုန်။ဓာတုသင်္ခေနဓမ္မရဟုဆိုရွေ့ချင်းဖြင့်သင်္ခိတာယူရကုန်။အိဋ္ဌံမိထိုမေဃသဇာချင်းသောသင်္ခာရခန္ဓာ50တို့သည်ယေဓမ္မာအချင်းမေဃသဇာတို့ကိုခန္ဓာသင်္ခေနသင်္ခာရခန္ဓာဟုဆိုရွေ့ချင်းဖြင့်သင်္ခိတာယူရကုန်။အာယရဏသင်္ခေနဓမ္မယရဏဟုဆိုရွေ့ချင်းဖြင့်သင်္ခိတာယူရကုန်။ဓာတုသင်္ခ ဘုဒ္ဓရိုကျင်းမြေတင်ဂိဒာယိရဘုံဟီတေဓမ္မာထိုမဂ္ဂသစ္စာတို့ကိုကတိမြလားကုံသောခဏေကနာတို့ဖြင့်ကတိမြလားကုံသောယရဏယရနာတို့ဖြင့်ကတိမြလားကုံသောဓာတုယိတရတို့ဖြင့်တင်ဂိဒာယိရဘုံသည်ဣတိဝိသပု္ပ္ပစာယံဤသို့သောမေတော်သည်တတိရှိလာသောတေဓမ္မာတို့မဂ္ဂသစ္စာတို့ကိုဤကိနာတဝသောခဏေနာသင်္ခရကနာဖြင့်ဤကိနာတဝသောအာယရဏဓမ္မယမ္မဓမ္မယရနာဖြင့်ဤကာယတဝသောဓာတုယဓမ္မတဖြင့်တင်ဂိဒာယိရဘုံဟီဣတိဝိသသနာဟီသို့ပြေတော်မူသည်ဟောတိဖြစ်ယကြီးသောမဂ္ဂ ဇေနာမဂ္ဂဇာတိယေရမာချင်းမဂ္ဂဇာခြင်းတော်သင်္ခရကနာ50ကိုကာဏ္ဍသင်္ကေနသင်္ခရကနာဟုဆိုယေရဝချင်းဖြင့်သင်္ခိတာယိရဘုံ။အာယရဏသင်္ကေနဓမ္မယရဏဟုဆိုယေရဝချင်းဖြင့်သင်္ခိတာယိရဘုံ။ဓာတုသင်္ကေနဓမ္မရဟုဆိုယေရဝချင်းဖြင့်သင်္ခိတာယိရဘုံ။တိဋ္ဌဓမေတိဋ္ဌဓမေထိုမဂ္ဂဇာခြင်းတော် သင်အရက္ခဏာ50တို့သည်ယေဓမ္မာယမကသဇာတို့ကိုခန္ဓာသင်္ကေတနာသင်္ကရက္ခဏာဟုဆိုရည်ရချင်းဖြင့်သိက္ခိတာရည်ရွယ်ကိုယာယတနာသင်္ကေတဓမ္မာယတနာဟုဆိုရည်ရချင်းသိက္ခိတာရည်ရွယ်ကိုဓာတုသင်္ကေတဓမ္မာရဟုဆိုရည်ရချင်းဖြင့်သိက္ခိတာရည်ရွယ်ကိုယေဓမ္မာတို့မကသဇာတို့ကိုဣကေနရပသောခန္ဓာသင်္ကေတနှင့်ဣကေနရပသောယတနိနာဓမ္မာယတနာနှင့်ဣကာယတ္တဝသောဓာတုယဓမ္မာတဗ္ဗသိက္ခိတာရည်ရွယ်ကိုဣတိဝိသဇနာဟိတုဖြစ်တော်မူသည်ဟောတိဖြစ်၏ အဋ္ဌိန္ဒတိယေနယေတမာအဋ္ဌိဘာဝယုတ်တိဗာမိလဲလို့မင်းအဋ္ဌိန္ဒတိမိဆိုတော့အဋ္ဌိဘာဝယုတ်တာကသူကမဒုက္ခတော့လာတယ်မှာပါတယ်နော်ယောသူကုမဟောသောခသေတာဒုက္ခဆွဲဆိုကြီးပါယောသူကုမဟောသောခသေတာဒုက္ခဆွဲ နကုမဟောတော်လာတာလည်းကပြပါပါဆွဲလို့ရှိရင်ကျန်တဲ့သူကမှယူဖို့မယ်ကဲပါဠိတော်လေးပူဇော်လိုက်ပါဦးဗျာအေဒိနီယနာယေရမခဏသေကိနာသေကိတာယရနာသေကိနာသေကိနာဓာတုသေကိနာတေကိတာတေဟိဓမေယေရမခဏသေကိနာသေကိတာယရနာသေကိနာသေကိတာဓာတုသေကိနာသေကိတာတေရမဂရိကဏေကိယယရနေကိဓဓာတုယသေကိတာတေရမယေကိနာကဏေနာယေကိနာယရနေယအေကာယဓာတုယသေကိတာ အဲ့တော့အဣန္ဒိယဣန္ဒိရေသည်ယေရေယေရမအိချင်းဣန္ဒိရေသည်ကျင်းတော်သူကမယောဗန္နရတ္တတို့ကိုဆွဲယူမနော်တို့နှခုကိုအဲ့တော့ဟောပုံရပဲမေမေရေယေရမရပဲမေမေခန္ဓာဘွဲ့ကြီးလည်းလို့ချင်းယုံမှန်သည်များဖြစ်တယ်လို့မြော်ရူပကဏ္ဍဓမ္မယရဏဓမ္မတပဲနော်ကဲသွားယူမယ်ဆိုကြအောင်ဆိုအဣန္ဒိယဣန္ဒိရေသည်ယေရမအိချင်းဣန္ဒိရေကျင်းတော်သူကမယောဗန္နရတ္တတို့ကိုခန္ဓာသင်္ခေနာရူပကဏ္ဍဟုဆိုယွရဲချင်းမြင်သင်္ခိတာယွရကိုအာယရဏသင်္ခေနာဓမ္မယရဏဟုဆိုယွရဲချင်းမြင်သင်္ခိတာယွရကိုဣန္ဒာ ပြင်ပြင်သံဃိတာယူရကိုတေဣဒံမေထောအိန္ဒိရေကျင်သောသူမ ాయ ောဗန္နရတ္တတို့သည်ယေရမာကျင်အိဋ္ဌိနေတို့ကိုခနာသင်္ကိနာရူပကနာဥဒောယိရဝကျင်ပြင်သံဃိတာယူရကိုအာယရဏသင်္ကိနာဓမ္မယရဏဥဒောယိရဝကျင်ပြင်သံဃိတာယူရကိုဓာတုသင်္ကိနာဓမ္မရာဥဒောယိရဝကျင်ပြင်သံဃိတာယူရကိုတေရမာတို့အိဋ္ဌိနေတို့ကိုဂတိမြလုံကုံသောခဏေခနာတို့ဖြင့်ဂတိမြလုံကုံသောယရဏီယယရဏတို့ဖြင့်ဂတိမြလုံကုံသောဓာတုဣတ္တတို့ဖြင့်သံဃိတာယူရကုံသနီဣတိပု္ ကြည်လာတော်တေရမတော်ဣဋိဋိနေတို့ကိုအေနရဝတော်ခဏိနာဥရဘခဏပြင်းဧကာယတဝတော်ဓာတုယဓမ္မဓာပြင်းဧကအယဧကဧကိနရဝတော်အာရဏိနာဓမ္မယရဏပြင်းဧကာယတဘတော်ဓာတုယဓမ္မဓာပြင်းတင်ဂိတာယိရဝကိုဣရိဝိသနာဟိတို့ဖြစ်တော်မူသည်ဟောတိဖြစ်၏အကြည့်ပေောဣဋိရိနိဣဋိရိတိယေရမရှိဋိရိခြင်းတော်သူကဝယမန္နရတတို့ကိုကနတင်ဂိနာဥရဘခဏတို့ရွက်ခြင်းပြင်းတင်ဂိတာယိရဝကိုအာရဏသင်ဂိနာဓမ္မယရဏဟုရွက်ခြင်းပြင်းတင်ဂိတာယိရဝကိုဓာတု သင်္ခေနဓမ္မရဟုသောယိရဝခြင်းဖြင့်သေဂိတာယိရဝကိုတေဣဒံမေထိုအိဋ္ဌိနိတိခြင်းတော်သူမာယောဗန္နရတတ္တတို့သည်ယေဓမ္မာချင်းထိဋ္ဌိတိတို့ကိုကနသေဂိနာရူပကဏ္ဍဟုသောယိရဝခြင်းဖြင့်သေဂိတာယိရဝကိုအာယတနသေဂိနာဓမ္မာယရဏဟုသောယိရဝခြင်းဖြင့်သေဂိတာယိရဝကိုဓာတုသေဂိနာဓမ္မာရဟုသောယိရဝခြင်းဖြင့်သေဂိတာယိရဝကိုဤတေဓမ္မာတို့အိဋ္ဌိနိတို့ကိုဧကိနာဓဝသောခန္ဒီနာရူပကဏ္ဍဖြင့်ဧကာယဓဝသောဓာတုယဓမ္မာဧကိနာဓဝသောအာယရ ဝိရိဒိသနိသို့ပြတော်မူသည်ဟောတိဖြိသူသူခိန်ဒရိယနာငါဝေနိဒရိငါဝေဒနိဒရိဟောတုံပေကျွေဣန္ဒရိဇယ်တဲ့သူခိန်ဒရိနော်သူခိန်ဒရိကျင်းသော เยธัมมาทุกขิญทิยนะปาลิโลยุบအောင်ทุกขิญทิยนะเยธัมมากณะติงกินะติงกีดายะระนะติงกินะติงกีดาฐาธุติงกินะติงกีดาเตอิธรรมเมเยธัมมากณะติงกินะติงกีดายะระนะติงกินะติงกีดาฐาธุติงกินะติงกีดาเตธรรมกะรีกะเนกะริยายะระณิกะรีฐาธุติงกีดาเตธรรมเอกินะกะเนนะเอกินะยะระนะเอกะฐาธุยะติงกีดาทุกขิญทิยนะทุกขิญทิยทีทุกขิญทิยิဆိုတော့အဲ့တော့ทุกขิญทิยเยธัมมาဘောင်ဆွဲမလဲဆိုရင်အရင်ทุกขิญทิยကျင်းတော့ဝေနဏိတိ၄ပါ လေးပါတုတ်ကိုလို့ဆိုရဘယ်လိုဆိုမှလဲဟိုလေးပါတုတ်ကိုဒီကကြတော့ပါဆိုပါဘူးလေးခုတုတ်ကိုမဟုတ်နော် သူ့ကိုရင်ရည်ကျင်တော့ရင်လေးပါးတို့ကိုဆိုတော့အဲ့တော့သူ့ဘက်ကိုဟောပုတ်ပွဲကြီးကြီးရေမာပဲပဲကြီးကြီးခန္ဓာပွက်လိုက်မယ်ဆိုရင်ဝေဒနာဖြစ်တဲ့တရောကြောင့်မလို့ဝေဒနာကဏစိတ္တသိမ့်မှန်များဓမ္မယရဏဓမ္မတံကဲဆိုတတ်ပြီသူ့ကိုရင်ရည်နာသူ့ကိုရင်ရည်သည်ရေမာခြင်းသူ့ကိုရင်ရည်ကျင်တော့ဝေဒနာလေးပါးတို့ကိုကာထာသင်္ကေနာဝေဒနာကဏဟုဆိုရေခြင်းဖြင့်သင်ဂိတာယူရကုန်။ယာယရဏသင်္ကေနာဓမ္မယရဏဟုဆိုရေခြင်းဖြင့်သင်ဂိတာယူရကုန်။ ဓာတုသင်္ခေနဓမ္မရာဟုသောယေရချင်းဖြင့်သင်္ခိတာယုရကိုအိတ္တိဓမေထုဒုက္ခိန္ဒရေချင်းသောဝေဒနာရေလေးပါတို့သည်ယေရမာချင်းဒုက္ခိန္ဒရေတို့ကိုခန္ဓာသင်္ခေနဝေဒနာကရဟုသောယေရချင်းဖြင့်သင်္ခိတာယုရကိုအာရဏသင်္ခေနဓမ္မယရနာဟုသောယေရချင်းဖြင့်သင်္ခိတာယုရကိုဓာတုသင်္ခေနဓမ္မရာဟုသောယေရချင်းဖြင့်သင်္ခိတာယုရကိုဒေရမာတို့ဒုက္ခိန္ဒရေတို့ကိုကတိမြလားကုံသောခဏိခဏတို့ဖြင့်ကတိမြလားကုံသောယတနယယရနာတို့ဖြင့်ကတိမြလားကုံသောဓာတုဣတ္တတို့ဖြင့်သင်္ခိတာယုရကိုစနိဤပု္ပ္ပဆိုင် ဤတတိကြီးလာသောတေရမထိုသူငိငရိတို့ကိုဤကိနာတဘာသောခန္နေနာရူပဝေဒနာခန္ဓာဖြင့်ဤကိနာတဘာသောအာရဏိနာဓမ္မယရဏာဖြင့်ဤကာယရဘာသောဓာ ణు ယနာမဓာဖြင့်သိငိတာဤရကုံဤတွင်ဝိသနာဤတို့ပြတော်မူသည်ဟောတိဖြစ်အကြီးဆုံးသူဝင်ရိယနာသူငိငရိသည်ယေရမအကျင့်သူငိငရိကျင့်သောဝေဒင်တွေ၄ပါးတို့ကိုကနသင်ငနာဟု ဝိရနာကနာဝဒိဋ္ဌိဖြင့်သေဂိတာယိရဝကုန်။အာယရဏသေဂိနာဓမ္မာယရဏဟုသောယိရွဲခြင်းဖြင့်သေဂိတာယိရဝကုန်။ဒါတုသေဂိနာဓမ္မာရဟုသောယိရွဲခြင်းဖြင့်သေဂိတာယိရဝကုန်။တေဟိဓမ္မေတုကိန္ဒရေခြင်းသောဝေဒနိတေလေးပါးတို့သည်ယေဓမ္မာချင်းတုကိန္ဒရေတို့ကိုကနာသေဂိနာဝိရနာကနာဝဟုသောယိရွဲခြင်းဖြင့်သေဂိတာယိရဝကုန်။အာယရဏသေဂိနာဓမ္မာယရဏဟုသောယိရွဲခြင်းဖြင့်သေဂိတာယိရဝကုန်။ဒါတုသေဂိနာဓမ္မာရဟုသောယိရွဲခြင်းဖြင့်သေဂိတာယိရဝကုန်။တေဓမ္ အဲငဒီမြန်လာကုန်သောအေကိနဓမ္မသောခန္ဒီနာဝါတယ်တော်ဝေဒနာကဏဗေအေကိနဓမ္မသောအရေနိနာဓမ္မယရဏဗေဤကာယတဘသောဓာတုယဓမ္မတဗေတင်ဂိတာယိတဝကုန်ဟောတိဖြစ်၏ဒိဋ္ဌမိထိုသူကိနေရှင်သောဝိနည်းလေးပါတို့ဒီကဲနောက်တစ်ခုပါဗါတယ်တော်ပရီတိဝေဒနာကြီးတယ်မှာပါဠိလိုဘာအောင်ပါ ပရိဒီဝေနယေရမကနာတင်ဂိနာတင်ဂိတာယရနာတင်ဂိနာတင်ဂိတာဓာရုတင်ဂိနာတင်ဂိတာဒေိဓမေယေရမကနာတင်ဂိနာတင်ဂိတာယရနာတင်ဂိနာတင်ဂိတာဓာရုတင်ဂိနာတင်ဂိတာဒေရမဧကီနာကဏိကတိကဏိကိယယရနိကိဓာရုဤတင်ဂိတာဒေရမဧကီနာကဏိနာဧကီနာယရနဧကာယဓာရုယာတင်ဂိတာတရသုံးမျိုးရှိတယ်တဲ့။ဒါတဲ့တော့ပရိဒီဝံစေတဇဝိပန္နတာတတ္ထာအပရိဒီဝာစေတဇတတ္ထာဥဒုဇာတတ္ထာလို့အဲ့ဒါမှတ်တာ။အဲ့တော့တရသုံးပါးဟောတော့ငါဒ အဲ့တော့ဒါဆိုရတော့ပရိဒီဝေနာပရိဒီဝသည်ဝပရိဒီဝစေတစာဝဏ္ဏတာတ္တရသည်ယေရမအချင်းအပရိဒီဝစေတစာတ္တရဥ루ဇာတ္တရတို့ကိုဒါချင်းများတော့တက်ပြီးသားမလို့ပါအဲ့တော့မတက်ရသေးတဲ့လူလူဆိုရင်ဒါကြည့်ပြီးလေ့လာပါမပေါ့နော်အဲ့တော့သူရဲ့ဟောဘောပရိဒီဝစေတစာဝဏ္ဏတာတ္တရပဲကြည့်ကြည့်ယေရမယတာရနှမျိုးကိုပဲကြည့်လိုက်မယ်ဆိုလို့ချင်းအရာကောက်ကဘာရုပ်လဲလို့မေးတ္တရယုတ်ဘာရုပ်လဲတ္တရယုတ်ပဲတ္တရယုတ်ဖြစ်တဲ့တော့ကြောင့်မလို့ယုတ်မှန်တယ်များရူပက္ခန္ဓာတ္တရယုံဆိုတော့တ္တရယရနာတ္တရတဲ့တူပါ့ဗျနော်အဲ့ဒါကျန်တာကတော့ อล้วยาบสีแกสูยาองค ပရိဒီဝေနပရိဒီဝဝေဒီဝဝပရိဒီဝဝစေရဇာဥပန္နတာတရတိယေရမအခြင်းအပရိဒီဝဝစေရဇာတရဥရုဇာတရတို့ကိုခန္ဓာသင်္ကေနရူပကဏဟုသောယေရချင်းမြင်သေဟိတာယေရကိုအာယယရနာသင်္ကေနတရယရနာဟုသောယေရချင်းမြင်သေဟိတာယေရကိုဤဓာတုသင်္ကေနတရတရဟုသောယေရချင်းမြင်သေဟိတာယေရကိုဒိဟိတမေထောအပရိဒီဝဝစေရဇာတရဥရုဇာတရတို့သည်ယေရမအခြင်းပရိဒီဝဝစေရဇာဥပန္နတာတရတို့ကိုခန္ဓာသင်္ကေနရူပကဏဟုသောယေရချင်းမြင်သေဟိတာယေရကိုအာယယရနာ နနဟုသောယိရဝချင်းဖြင့်သေဂိတာယိရဝကိုဓာတုသေဂိနာတရတရူသောယိရဝချင်းဖြင့်သေဂိတာယိရဝကိုဤဒေရမာထိုပရိသေဝဆေရသာဥပ္ပန္နတတရတတို့ကိုကတိမြာလံဂုံသောခဏိကနာရူပဖြင့်ကတိမြာလံဂုံသောယရဏယရနာရူဖြင့်ကတိမြာလံဂုံသောဓာတုဣတရူဖြင့်သေဂိတာယိရဝဂုံတိဣတိပౌဿယံဟိသောမေဒီတတိရှိလာသောဒေရမာထိုပရိသေဝဆေရသာဥပ္ပန္နတတရတတို့ကိုဧကိနာရပသောခဏိနာရူပကဏဧကိနာရပသောယရဏိနာတတရရနာဖြင့်ဧကာယရပသောဓာတုယာတရတဖြင့်

ပရိဒီဝေနာပရိဒီဝဝတီဝါပရိဒီဝစေဇာဥပန္နတာတရတိယေရမအချင်းအပရိဒီဝစေဇာတရဝလူဇာတရတို့ကိုကဏ္ဍသင်္ကေနရူပကဏ္ဍဟုဆိုယေရချင်းဖြင့်သင်္ခိတာယုရကိုယာယရဏသင်္ကေနတရယရဏဟုဆိုယေရချင်းဖြင့်သင်္ခိတာယုရကိုဓာတုသင်္ကေနတရတရဟုဆိုယေရချင်းဖြင့်သင်္ခိတာယုရကိုဤဒိဋ္ဌိမေထိုပရိအမရိဒီဝစေဇာတရဥလူဇာတရတို့သည်ယေရမအချင်းပရိဒီဝစေဇာဥပန္နတာတရတို့ကိုကဏ္ဍသင်္ကေနရူပကဏ္ဍဟုဆိုယေရချင်းဖြင့်သင်္ခိတာယုရကိုယာယရဏသင်္ကေန ဥဒေရွေခြင်းဖြင့်သေငိတာရွေကိုဓာတုသင်္ကေတသာတရတဝုဒေရွေခြင်းဖြင့်သေငိတာရွေဘုံ၏ဒွေသမာထိုပရိဓေဝဇိရသာဥပန္နတသရတို့ကိုဧကိနရဘသောခဏိဏရူပကန္နာဖြင့်ဧကိနရဘသောယရဏိနာတရယရဏဖြင့်ဧကဟေတဘသောဓာတုယတရတဖြင့်သေငိတာရွေဘုံ၏ဣတိဝိသနာဟိတောဖြစ်တော်မူသည့်ဟောတိဖြင့်အဆောင်မွေးမေကုန်ဆိုသရုဒာနိယနိုင်ကတာပြန်၍ဟောတော်မူရာခြင်းအကြောင်းကဒုတိယနိယတတိယနိယတို့နှင့်ကဲ့သို့သေငိတာသေငိတာတို့ဖြင့်အထုမမှုအာသေငိတာတာမံပြီ ဘရမဂဒ္ဒကိုဓမ္မောဒတာပြုတော်မူလို့သောကြောင့်သရူဒနယနာကဒမြင်ဟောတော်မူသည်ဒါအရောက်စရာတော့ကြီးဟာတပိတော့မူလဒီကအတိုင်းပဲဘာသာပြန်ထားတာခင်ခချင်းတော်ကြောင့်